ເຮົາມາລຸ້ນກັນວ່າມື້ນີ້ຕິບບັອກເນາະ ວ່າຊິໄດ້ເທົ່າໃດເນາະ. ມື້ນີ້ເປັນວັນທີ 1 ເດືອນ 2 2026 ເນາະ ເພາະວ່າທາງຮ້ານເຮົາຊິເປີດຕິບບັອກປະມານວັນທີ 1 ເນາະທຸກຄົນເນາະ. ມາເບິ່ງກັນວ່າເຮົາຊິໄດ້ເທົ່າໃດ. ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ສອງ ສີ່ ສອງ ສີ່ ຫົກ ແລ້ວ ໃຫ້ມາເພຍໜ້າກັນນະ. ຕິບບັອກ ຕິບບັອກ ໄດ້ມາແລ້ວ. ຄັບ ທັກທາຍສະບາຍດີ ສະຫວັດດີຄັບທຸກຄົນ. ວັນນີ້ຊິພາທຸກຄົນມາເບິ່ງວ່າ ເຮົາມາລຸ້ນກັນວ່າມື້ນີ້ຕິບບັອກເນາະ ວ່າຊິໄດ້ເທົ່າໃດເນາະ. ມື້ນີ້ເປັນວັນທີ 1 ເດືອນ 2 2026 ເນາະ ເພາະວ່າທາງຮ້ານເຮົາຊິເປີດຕິບບັອກປະມານວັນທີ 1 ເນາະທຸກຄົນເນາະ. ມາເບິ່ງກັນວ່າເຮົາຊິໄດ້ເທົ່າໃດ. ຕອນນີ້ກໍເປັນເວລາປະມານ 4 ທຸ່ມແລ້ວທຸກຄົນ ລໍຕິບບັອກ ເນື່ອງຈາກວ່າເຮົາລໍຕິບບັອກເນາະ. ມາເບິ່ງເນາະ ພະນັກງານນັ້ນທີ່ລໍຕິບບັອກນຳກັນເນາະ ເບິ່ງນຳກັນເດີທຸກຄົນ. ນີ້ເນາະ ລໍຕິບບັອກນະ ບໍ່ຍອມເມືອ. ຕັ້ງໃຈ ຕິບບັອກແລ້ວມື້ນີ້. ຂອງເຈົ້າບໍ່ນີ້ນະ? ບໍ່ນະ ຂອງນາງ. ທຸກຄົນ ເຮົາຊິໄປເບິ່ງກັນວ່າຕິບບັອກໄດ້ຄົນລະເທົ່າໃດ. ໄປເລີຍ. ໄດ້ຄົນລະເທົ່າໃດພີ່ເປ? ຄັບ ໄມ່ດີບ ໄມ່ດີບ ເດືອນທີ່ແລ້ວຄືນພີ່ໄຟໄປໝົດແລ້ວ. ໄມ່ດີບ ໄມ່ດີບ. 50 ບາດ. ຂໍຫຼຽນ 10 ໄດ້ໄໝ? ຄັບ 780 ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ສອງ ສີ່ ສອງ ສີ່ ຫົກ ແປດ 780 ຕ້ອງເກັບເຂົ້າທີ່ຮ້ານ ເກັບນີ້ ອັນນີ້ ຄົນລະ 280. ໄດ້ມາແລ້ວ ໃຫ້ມາເພຍໜ້າກັນນະ. ຕິບບັອກ ຕິບບັອກ ໄດ້ມາແລ້ວ ຄົນລະ 240. 280. ເອີ 280. ງວດນີ້ ເພາະວ່າເດືອນນີ້ລູກຄ້າໄມ່ເຍີະເນາະ ໄດ້ເທົ່ານີ້ກໍໂອເຄແລ້ວ 280 ສອງຄົນ ເທົ່າໃດນະ? ສີ່ຄົນ ສອງຄົນ ໄດ້ສອງຄົນລະເທົ່າໃດ? 500 ກວ່າບາດ 500 ກວ່າບາດ. ໂອເຄ ໄປກັບທຸກຄົນ ກັບແຫຼະ ໄດ້ເງິນແລ້ວ ໄປຫາເບິ່ງບ່ອນເນາະ. ຕັ້ງໃຕ້ເທົ້ານີ້ ເຫັນໄໝທຸກຄົນ? ນີ້ ເນີ້ຍ ເຫຼັກລິເວີພູລ ຍັງໄມ່ຈົບເລີຍ ເຫຼັກລິເວີພູລ ຄັບ 280. ເຫຼັກລິເວີພູລມັນກໍຢ່າງນີ້ແຫຼະນະ. ໂອ້ຍ ອະໄລອະ ເຫຼັກລິເວີພູລນັ່ງຫງອຍເລີຍ ຍິງໄປສອງລູກເປັນໄງນະແກ້ວ? ນີ້ຫຼັກຖານນະເນີ້ຍ ໂອ້ໂຫ ຫຼັກຖານຊັ້ນດີເລີຍ ຫງອຍເລີຍ ເຫຼັກລິເວີພູລ. ເຈົ້າກໍກັບໄປຕັ້ງໃຕ້ເທົ້າເໝືອນເດີມນະ. ເຈີແມນຢູອະ. ເອີຍ ດຽວກໍໄດ້ເຈີ. ອ່ະ ທຸກຄົນໄປເຈີກັນຢູ່ຫ້ອງເນາະ ເນື່ອງຈາກວ່າຕອນນີ້ມັນກະມືດ. ດຽວໄດ້ເຈີແນ່ນອນແມນຢູເນີ້ຍ ຄາບ້ານອີກແລ້ວ. ເຈີຄັ້ງແລກກໍຄາບ້ານ ເຈີຄັ້ງສອງກໍຄາບ້ານ. ອ່ະ ທຸກຄົນໄປເຈີກັນຢູ່ຫ້ອງໄປ. ທຸກຄົນ ຫຼັງຈາກທີ່ກັບມາຈາກການເຮັດງານເປັນທີ່ຮຽບຮ້ອຍແລ້ວເນາະທຸກຄົນເນາະ ກະໄດ້ຕິບບັອກມາຄົນລະ 280 ທຸກຄົນ 280. ເນື່ອງຈາກວ່າເດືອນນີ້ເພິ່ນອັນນັ້ນບໍ່ຫຼາຍ ລູກຄ້າບໍ່ຫຼາຍເນາະ ເພິ່ນກໍເລີຍແບບ ເຮົາກໍໄດ້ຕິບບັອກໜ້ອຍ. ແບ່ງກັນທັງຮ້ານແຫຼະ ແບ່ງກັນທັງເບິດ ທຸກຄົນໃນຮ້ານ ໄດ້ຄົນລະ 280 ທຸກຄົນ ກໍຖືວ່າໂອເຄເນາະ ສອງຄົນ ເຮົາສອງຄົນກັບແຟນກໍໄດ້ຢູ່ 560 ເນາະ 560 ກໍຖືວ່າດີເນາະ ເງິນທິບບັອກທັງເບິດນີ້ທຸກຄົນ ພວກເຮົາວາງແຜນໄວ້ວ່າຊິຢອດກະປຸກອອມສິນເນາະ ເນື່ອງຈາກວ່າປີທີ່ແລ້ວຢອດມາ 8 ເດືອນ ໄດ້ເງິນຢູ່ປະມານ 11,000 12,000 ແຫຼະທຸກຄົນ ຢອດ 8 ເດືອນໄດ້ຢູ່ 11,000 12,000 ກໍເອົາເງິນຕົວນັ້ນນະໄປລົງທຶນເນາະ ເອົາໄປລົງທຶນກໍໄດ້ຜົນຕອບແທນກໍຄ່ອນຂ້າງດີຢູ່ເນາະ ແລ້ວກໍປີນີ້ກໍເລີ່ມເກັບໃໝ່ໄດ້ ແລ້ວກໍຫຼາຍໆເດືອນນະທຸກຄົນ ແຕ່ມັນກໍຊິບໍ່ໄດ້ຄືປີທີ່ແລ້ວດອກທຸກຄົນ ເນື່ອງຈາກວ່າປີທີ່ແລ້ວລູກຄ້າຫຼາຍເນາະ ເຮົາກໍສາມາດໄດ້ຫຼາຍ ບາງເດືອນກໍໄດ້ 700-800 ຕໍ່ຄົນເນາະ ສອງຄົນກໍ 1,000 ກວ່າບາດເນາະ ເດືອນທີ່ແລ້ວໄດ້ຢູ່ປະມານຄົນລະ 500 ກວ່າບາດທຸກຄົນ ກະໄລ່ໄປນຳເລື້ອຍໆເນາະທຸກຄົນເນາະ. ນີ້ແຫຼະການເຮັດງານຂອງເຮົາ ເຈີບ່ອນດີເນາະ ເຈີບ່ອນດີເຮົາກະສາມາດເກັບເງິນໄດ້ເນາະທຸກຄົນ. ນີ້ກະຊິເປັນຊີວິດແຮງງານລາວທີ່ມາເຮັດງານໃນປະເທດໄທເນາະ. ຕໍ່ໄປນີ້ກະຊິຖ່າຍອັບເດດຊີວິດປະຈຳວັນໃຫ້ທຸກຄົນເບິ່ງເລື້ອຍໆເນາະ ການເຮັດງານໃນປະເທດໄທເປັນຈັ່ງໃດ ການກິນຢູ່ເປັນຈັ່ງໃດເນາະທຸກຄົນເນາະ. ເຮົາກະຊິຖ່າຍອັບເດດໃຫ້ທຸກຄົນເບິ່ງເລື້ອຍໆ ຣີວິວການມາເຮັດງານໃນປະເທດໄທ ໄດ້ເງິນເດືອນເທົ່າໃດ ອີ່ຫຍັງປະມານນີ້ແຫຼະທຸກຄົນ. ນີ້ກະຊິເປັນເງິນທິບເນາະທຸກຄົນ ເງິນທິບສອງຄົນເຮົາ. ຂໍ້ດີຂອງການເຮັດງານຢູ່ໃນຮ້ານເຈົ້ານາຍເຮົານີ້ກໍຄື ບ່ອນເຮົາເຮັດນີ້ກໍຄືມີທິບບັອກໃຫ້ ມີຄ່າເຂົ້າໃຫ້ເນາະ ແລ້ວກໍມີຄ່າຫ້ອງໃຫ້ ອອກຄ່າຫ້ອງໃຫ້ເຄິ່ງໜຶ່ງເນາະທຸກຄົນ ອອກຄ່າຫ້ອງໃຫ້ເຄິ່ງໜຶ່ງ ແລ້ວກໍສາມາດເຮັດກິນໃນຮ້ານໄດ້ເນາະ ວັນເສົາວັນອາທິດເພິ່ນລ້ຽງເຂົ້າເນາະ. ນີ້ແຫຼະຂໍ້ດີຂອງການເຮັດງານຢູ່ຮ້ານທີ່ເຮົາເຮັດເນາະ ງານທີ່ເຮົາເຮັດນີ້ກໍຄືມາເຈີໃນອອນລາຍນະທຸກຄົນ ເຈີໃນກຸ່ມເຮັດຫາງານ ກໍເລີຍສະໝັກນຳເພິ່ນ ເພິ່ນກະຮັບເອົາເນາະ. ນີ້ກະດີເນາະ ເປັນບຸນຂອງເຮົາເນາະ ທີ່ເຈີເຈົ້ານາຍທີ່ໃຈດີເນາະ ແລ້ວກະເຈົ້ານາຍເຮົາເປັນຄົນທີ່ໃຈດີແຮງເນາະ ເວລາຂາຍດີບໍ່ຫຍັງ ເພິ່ນຊິພາໄປລ້ຽງເຂົ້າ. ສະຫວັດດີການທາງຮ້ານເຮົາກະຊິມີພວກວຽກຂະຫຍັນ ລາຢຸດປະຈຳປີ ລາຢຸດປະຈຳປີກໍຄືທີ່ຄລິບກ່ອນໜ້ານັ້ນນະທຸກຄົນ ທີ່ເຮົາໄດ້ເງິນປະມານ 3,000 ທີ່ເພິ່ນເພີ່ມໃຫ້ ກໍຄືເຮົາລາຢຸດປະຈຳປີ ປີໜຶ່ງເພິ່ນໃຫ້ລາປະມານ 7 ວັນເນາະ ເພິ່ນໃຫ້ລາປະມານ 7 ວັນ ແຕ່ຖ້າເຮົາບໍ່ລາ ເຮົາກໍສາມາດໄດ້ເງິນຕອນນັ້ນໄດ້ເນາະ. ນີ້ກໍຄືເຮົາບໍ່ໄດ້ລາເນາະ ແຕ່ແຟນເຮົາລາກັບບ້ານໄປເບິ່ງແມ່ ແມ່ບໍ່ສະບາຍ ເພິ່ນກໍເລີຍບໍ່ໄດ້ ມີແຕ່ເຮົາໄດ້ ໄດ້ຢູ່ປະມານ 3,000 ທຸກຄົນ ລວມຫັ້ນລວມນີ້ກໍໄດ້ 20,000 ເນາະ ເດືອນທີ່ແລ້ວນີ້ກໍໂອເຄນະທຸກຄົນເນາະ. ທຸກຄົນ ສຳລັບຄລິບນີ້ກໍຈົບພຽງເທົ່ານີ້ເນາະ ທີ່ມາອັບເດດ ນີ້ກໍມາອັບເດດຊີວິດປະຈຳວັນ ແລ້ວກະເຮັດງານໃນປະເທດໄທເນາະ ເພື່ອເປັນຄວາມຮູ້ວ່າຄົນລາວທີ່ຢາກມາເຮັດງານໃນປະເທດໄທນີ້ ເຂົາເຮັດແນວໃດແດ່ເນາະ ແລ້ວກະໄດ້ເງິນຈັ່ງໃດ ກິນຢູ່ຈັ່ງໃດເນາະ ກໍຊິປະມານນີ້ແຫຼະທຸກຄົນ. ທຸກຄົນ ສຳລັບຄລິບນີ້ກໍຈົບພຽງເທົ່ານີ້ເນາະ ຂໍທຸກຄົນກົດໄລ ກົດແຊ ກົດຕິດຕາມແດ່ເດີທຸກຄົນເດີ. ສຳລັບຄລິບນີ້ລາໄປກ່ອນ ສະບາຍດີ ສະຫວັດດີຄັບ ບາຍບາຍ.